ဗုဒ္ဓဘာသာဝင်အမျိုးတောင်တားမိဖြစ်ကြပြာလျော်ကြီးစွာဤအချိန်အခါမှာရှေ့ဥစွာဘုရားတခင်ကိုရောမြတ်ကြီးပြင်နိုင်ကြအောင်ဘုရားလောကတိတော်သုတေမြော်ကြီးကမာရဝရဏသံတော်ဝိယာသာတော်ကနာမိသာတုတိတကြီးမာရဝရဏဒီကဏ္ဍကွကြင်ကြငါဘာတော်မမင်းနောက်ဝဲကြီးဒီတော်အောင်တော်မူခဲ့ပြီလောကတိတော်လူနာပြေမာတတဝါပေါင်းတို့ဤပုရောဓုကိုခန္ဓာမူတိုက်တာတော်ဒီတိုင်းတော်မြာပိတာလိုက်တဲ့နဲ့ဩရတာတော်ဘုရားပပတာတဲ့ဝိပိယူတန်တာမိမနဲ့ပြန်လို့အလယံတဲ့နဲ့တဲ့ကြီးတဲ့ကြီးဒီမအီမလူလာပြုပြတဲ့ခင်းတဲ့တော့ရောင်ကြီးတော်ပေါင်းကိုပြည်လူနာမူတာတော်ဒါနဝိယာသာယူကန်တို့တောင်ကောင်းကပါပါရှင်ရှင်လူလာဝင်းကြီးတဲ့တော်လောင်းဒါကနောရောင်ကြတော်ဝင်းဆောင်ပြီတို့ပြန်ထိန်ယူရှင်နေမိမိတဲ့ဘူရာတော်ပေါင်းရှိလို့ရင်မညာအောင်အလွန်ပြားကောင်းမြတ်တင်လာမူတာတော်ဘုရားတုံးတဲ့ပြင်ဘုရားကြီးမေဘုရားတိတော်စိတ်ညရေကြံရအတုအကျဉ်းတို့ဒီတော်ကြီးမြတ်ရတာတဲ့ဥဒိတ်ပြင်၌သာဓုဒိတာသာရီရှိဘုရားကြီးဤနေတရတော်မူလည်းပါအဒီမဆုံးလူတိုင်းရဲ့သူရှိဖုံးတော်တကယ်ရှင်မြတ်ကြီးဘုရားဒီကြီးကမြတ်တတော်အနန္တတပြည့်ဒီတို့ကပအကြောင်းမှချမ်းသာကြပါစေဆိုနေစေနာမိတာရှိထားပြီးဘုရားရှင်ဘုရားမြတ်ကြီးပြင့်အောင်ဖြစ်ပါတယ်လို့နမောဗုဒ္ဓတာနမောဓမ္မတာနမောတန်တတနမောမာတာပိတတနမောအာသရိယတအဟံဝနာမိသဗ္ဗရာဗုဒ္ဓတာသစ္စာလေးပါးမြတ်တရားကိုပိုင်းခြားထင်တင်ပြည့်နေအောင်တော်ဘုရားရှင်ကိုယ်တော်မြတ်ကြီးပေါင်းကိုနမောဒေနာတော်သူမနောမြူလျက်ကြည်နင်းသရာရှိသူပြောလိုက်ပါ၏ဓမ္မတာလလိတာဘုရေတံနိဗ္ဗာန်ပရိယဆေဝါတော်တရားတော်မြတ်ပေါင်းကိုနမောဒေနာသောသူမနောမြူလျက်အကျဉ်းဥဒရာရှိသူပြောလိုက်ပါ၏တန်ခတမနတိသောပုဂ္ဂိုလ်ရောဂုဏတိသောပုဂ္ဂိုလ်ရောဒီကြောက်သောအရိယတန်ခတော်ရှင်မြတ်တင်နေတကဝယခုရှိကြတဲ့သမုဒိတန်ခတော်ရှင်မြတ်ဘောင်းကိုနမောဒေနာသောသူမနောမြူလျက်အကျဉ်းဥဒရာရှိသူပြောလိုက်ပါ၏မာတာပိတတမွေသမီးချင်းကျွေးတပခင်ဘောင်းကိုလည်းနမောဒေနာသောသူမနောမြူလျက်အကျဉ်းဥဒရာရှိသူပြောလိုက်ပါ၏အတာရွှေတောင်ကြီးကျောင်းတိုင်းမှာဘဝနတ်ထံပြန်လောတော်မူလေပြီတော့ဆရာတော်ဥက္ကုဋ္ဌင်းများနဲ့တကဝယခုမျက်မှောက်ရှိဆရာတော်ဥဇာနီမာတော်ကိုအစထား၍အနိတရားမမိတ်နဲ့ဆရာကြီးခိတ္တရစင်သာမပြန်ရအောင်အနန္တဂုံဝင်ဆရာတခင်ပေါ့မှုကိုလည်းနမောဒေနာသောသုမနောမြူလျက်ကြည်နုသရာရှိခိုးပြောလိုက်ပါ၏မြို့ရန်ကုန်နဲ့အလုံးမဝေးသမှုမြို့ရန်ကုန်နဲ့အလုံးမဝေးသမှုတွင်တေးမြို့အစဉ်ကောင်းစေဖို့ကရင်ကြောင်ကြီးရွာတခါတိကြပြာအချက်တင်းနဲ့ဓာတိချက်ကြီးကဘာမတိန်စွာအရှိန်နဲ့ကဘာမတိန်ကျွန်တော်မင်္ဂလာဆရာရှင်ကတွင်တေးမြို့နေသူနေသားကရင်ကြောင်ရွာသူရွာသားတို့ရဲ့ကိုစားတရဏဂုံ၃ပါးအကျိုးကြီးကြောင်တရဏဂုံ၃ပါးတကိုးကြီးကြောင်တရဏဂုံ၃ပါးမြင့်မြတ်ကြောင်ကိုမတွေ့မဆိုင်မဲ့လေလိုင်းသာမတင်ဆက်လိုက်ကြအောင်လို့အစိမ့်ဒီရအစိမ့်ဒီရအစိမ့်ဒီရသုံးလောကထွတ်ထတတ္တိညမြတ်စွာဘုရားရှင်ကိုယ်တော်မြတ်ကြည်သည်ဘုံတုံးအင်း၌ခုံမင်းမဲ့မောတနာသောဖြင့်မြညောနေသူနဗိုလ်လူတို့ကိုညာတာထောက်ထားငေတနာ၍ဟောကြားတော်မူသောဒေသနာတော်တို့တွင်ယေကေစီဗုဒ္ဓံတရဏံကတာတိနတိဓမ္မိတ္တိအပါယဘူမိပဟာယမာနုတံဒေဟံဒေဝကာယံပရိပုရိတံဒီလို့ဒုက္ခအထက်သခမ်းမှာနှစ်နှစ်ပန်းလှလှအထက်တန်းကြကြဖြစ်ရလို့နတ်ဖြစ်တော်လဲအတူတူလူဖြစ်တော်လဲမကွေးမကွာအစဉ်ကိုးစားပြီးဖရာတကူအားကြောင့်အကျိုးများပုံထူချပြီးဘီလူစာလွတ်တဲ့ဇလန်းမတန်းအစဉ်မပြတ်ရအောင်တင်ဆက်လိုက်ကြအောင်သူတောင်ငါလုံးပိတ်ဖုံးကာခုရာဇိုကြည့်ရှင်ဘယင်းသိမိတာရာမင်းကဝေလူဝဥယင်းတို့ဝဲမကြာမီမဟာသီနိဖရာအရဟံတို့အများဆံစရာမြေများအမျက်မှုဒေဇအရတ်တွေအတိထာဝရံတမိုက်သည်ဝိထာရန်တိုက်တကယ်အရှိနှုံဖွဲ့လို့တွေ့ရမှာဖြင့်30နှစ်ပဲကပတ်လေထားနတ်ဒီတလောဝိတကြုံတမရကဲ့သို့တပိအစုံစုံကပနတဲ့ချမခက်ခဲရအောင်ခရိုင်အလူမာတိုင်းထူစရာတွင်းကိုတုတွင်းဘုံမှုမိုးအင်သာတမရကဲ့သို့တကိုးမတိန်စရာပကြောင်းတိုင်းဆိုင်အပေါင်းခရိုင်တွေ့တဲ့ဟုတ်ကလောက်ညက်ရမှာဖြင့်ထုတ်ရောက်ရက်မအခင်းအခန်းအကာတို့နဲ့မင်းလာမှာကြောက်ရချနောင်ခါမလရှုကြည့်တိုင်းတရာပြတ်ဖို့ဒုတိကပြတ်တ်မာတော့ကစားတနာရွယ်ဝလာဟရယပလဲ့နဘီစီကမြောင်အေးကြီးများအောင်သဘောကြထား
มโนมยปรมยาอเลกางเนี่ยเปลี่ยนเจ้ามาอายุวะเชียงด้วยนี่อีกบาทด้วยมันไม่ยาเอาวิยาติงจะมาตั้งแต่ให้เอากระบังกวักสีกาตารุงมาหรอกนี่ลามยาเนี่ยก่อนยิ่งยาวอับอ้อเทิดเจ้ามาเราตั้งนาฬิกายันนาชีวิตจะมาหรอกมุกตะกาจะเพ็ดจะเช็ดอุตพิยาอักกวักหนึ่งสองเองชีนันเลยเชิญยิ่งว่าบุหมยาบีเกณฑ์ดีเกณฑ์ยาอภูมากรดเลกาเช่นเด็กวิญญาปิ้งกุ้ยอวากรดเนบีสีกาเหนียวยิ่งเหนียวเวียงจาราลูอาเทยังก็เพ่กดีบาด้วยอันนี้ว่าช่วยทราบยิ่งบาดาบีบารมีบาดาว่าเชียงยาสารมุยังบุอามาดายูมิโอกาอภิญญาคนดูดีเนี่ยเท่าลูกดีบุญนุสโนเวลูกวิหาราสีกาอิริยาบถาช่วยจงรับพี่พยาชินดีเรียนตรงอาจารย์ในรามูเรอข้าอยากดูปีดวงกะเห็นมันอยากปูนิมานเนี่ยมหาบิมนาปูนาจีดูเยต้าตมาเด็กที่สุดอ่ะยามาลูยังนี่บุกามังสิมผิวเดมังสิมผิวอายุเอซิเซนี่อายุเอจาร์อ่ะเรียบบ้าลีซ่ายีท้าบุกาชิซากะยาดาราตัวเล็กทุกอย่างลุจโยยามาพิมบุกดาชายากูตัวยามีอายุจะมาจะมากูเปียามีพุทธะชายากูตัวมาอิมยายาดีอายุจะมาจะมากูเปียมาบีบากว่ามีชิซาอันนี้อายายาตัวดีดาราอีลีซาบุตุบากะคลีอาติมบีเฮ้ยลูกเล่ยตมาอายุมองเต็มผิวลาองค์เวดีโอขณะอาบ้าเจ้าตบจ้าบุชิงโกรมาพยาชิงกะเดียอันอายายาพงบุมหาตระนกงโกอลุอจูอทูชิมุนราจาวนี่ยงลาเจ้าพยามีตบจ้านาทางยศาบุรีซาดมิซาตังเงซาตระนกโตซาดารีอริยติสานิตมาติญายาปัตติปีบอกเวฮุกเกอบะเออไอ้ไอ้ตึกแกหอกดอกพญากูเวตีพญาสกานาทองเนี่ยพญากะอสสะอภุมงอลุงสงสอกหยอดเดตริยาโรมีวะตะเวสอกหยอดเดเตยารอก็ตริยาตะเวสอกหยอดเดมะเปียวเปียวอี้ปีหลูตะพีดีนินตองเตยามะตะเกก้องบะอีเอ่อตะเสกตะดีตะอสนากะลีขณะขณะตรีลีอีมันอิตันตระณมากะมาตัปปะทุกขะปะมุสสิอนุตริปรมีบะกวาอิตุกขิเดธนาอภิยชาบาบาเปียนไล่တော့ခောစင်းစိဣတံအမံအာဖြင့်ဣတံတရဏံဤတို့ဤပုံယရဏကိုအာယုံသောဆိုင်မနောဆိုင်အောင်ဩတိုက်လျက်သာအယိထလေးစားစွာဖြင့်ဘီးများကွာအောင်အဘဩတိုက်တယ်ဆိုတာဘာပြောတာလဲဩတိုက်တယ်ဆိုတာရဲ့နောက်ဆုံးမှာကတော့တဲ့အစမှာဩကာသဩကာသဩကာသလို့သုံးတာဆိုတာဩတိုက်တာပေါ့ကွတခုမကနခုမကသုံးဝန်ကြောင်ဆိုတာဒါကဘာသဘောလဲအဲဒါကယောဒါတော့သမောကာတံဆိုတဲ့ဩကာသအတိတ်တွေအကျင့်ကမပြင့်ရအောင်အလင်းပြရမှာဖြင့်ကိုယ်ဘုံတခင်ဘုရားရှင်အမြတ်ထားတဲ့ဥဒိတ်ကြီးမြဲမဲ့မတွေ့တီပါစေ၆ပါးကုန်အင်းရှင်းမဲ့ခင်အမြတ်ထားတဲ့ဥဒိတ်ကြီးမြဲမဲ့မတွေ့တီပါစေကိုယ်အမြတ်ထားတဲ့ဥဒိတ်ကြီးမြဲမဲ့မတွေ့တီပါစေတဲ့အဲဒါကြောင့်ဩကာသဩကာသဩကာသလို့သုံးကဆိုရတာပေါ့ကွယ်ကာယကံဝစီကံမနောကံဒီဟုသောကံသုံးပါတို့ပြောက်ပါစေခြင်းအကျိုးငါဆိုတာကအသိပေါက်ဉာဏ်ရအောင်တွေးမီးကာယကံဘယ်နှပပြောက်ရမလဲသုံးပါဘာရဲ့သုံးပါသုံးပါပြောက်ရမယ်လို့တိတာကညာပယ်ဖြတ်တာကမဲ့ဝစီကံကောဝစီကံ၄ပါမနောကံကကောမနောကံ၃ပါဩော်ဒါကြောင့်မညာဘုညာလို့ဆိုတာကူဘရဲ့ဤပေါ်ကွယ်ဒါကြောင့်တဝေမပါကုက္ကဋာနခါပြံမသာရတာသာရတာစုံတော်နိဗ္ဗာန်ရှိကုန်ဆိုင်တဲ့တဲ့ကိုရမကယရဏကိုရမကကံသုံးပြဖီရမကကိလေသာကရမကသုံးသိက္ခာကုကွယ်စီကာဤလိယပိုင်းပြမညာသောတာပန်နဲ့ဒါကြောင့်ဤတန်ခေါ်တဏ္ဏခိမလို့အစကပြခဲ့ခေါ်စီစီဧကံအမှန်အဖြစ်ဣတံတရဏံဤလိုဤပုံယရဏကိုအာယုံသောဆိုင်မနောဆိုင်အောင်ဩတိုက်လျက်သာအယိတာလေးစားစားဖြင့်ပြီးများကွာအောင်ယရဏမိုးနေသရာဖြူကြွယ်မှမျိုးနဲ့ဥရရဲ့ကွဲရရဲ့နတွေချာနာတကယ်အာသာပင်မလားဘူးရေပွားဒီကြိုက်တကယ်ဖျားတိရာမှုအသွေးသွေးအမှားမရှိအောင်တရိဆောင်ငါတကူကြွယ်မှုမျိုးနဲ့မှကိုယ်ကြွယ်အောင်အမြဲပြုတော်သူသည်
ขีมันลูกาตันเดียบิกินกว่าอาวอีจินีอีลาบาบีอีขีมันอันยาจูมิโอตยานุโซพยากรโออันันดาฮามุสามัญญาอังเกดีตะเกบินบิกาเมจีอิมยามีอมามาตันเดียบุงเดชอกดิยันเบียรีอกงเปี่ยวปี้ลงลอกเดทุกข์เนี่ยยะคุกะอาซาอตุเมยะเดซอปะทะมะอหงจอกโยบียามะกงบาวโหดาปุงซองตมอตะรากงยองโลกตองอองลาบะมิตรตุภิกายะสิทธะปิริวะวาแง่ภิปิริงางาชีเณญะอจุอจียะตะมุโอตะกูจีรากะบาเดมหาตะนะกูดาลอกกองตะกูจีเดตะนะนะกูอะลิยะออชิมปะบาอุบะเยชิมปะบุกะยะริปะติมะบุกะรอปริยัตกูติยะเมยะคิงะยะนิเดพุทธังตระนังกิสามิธรรมังตระนังกิสามิสังฆังตระนังกิสามิโกอเนติอธิเบปอลิอองสิ้นซาธีรกามะสิทธิ์นิสิทธิ์กวยอปอกูบงกวยบงสีบงตะบงอติสงลุมาตระนังกูกูลุงทุ่งนิพพานหวยบงไสตะเดกูยามากายรณากวยามากากันตุงเมียสียามากากิลิตากายามากาตุงไตขากูกวยสีกาอีลิยะไปญาติญาณตอดาบังเด้โอ้บะจินอญีลีญะญะลั่นลั่นถะโหรุงะเอ้ดิพุทธังตระนังกิสามิธรรมังตระนังกิสามิสังฆังตระนังกิสามิโกอุงคันปิยีมั่นไต่ถาเนอังโฑไต่ถาดีตระนังกุงเด้บะเยอิบ่อกวยถ้าจังพญาอีกุงไต่มาถุงลุงกุงอ่องยะมีพญาอีกุงไต่มาถุงลุงกุงอ่องยะมีตังกาอีกงใต้มาตรงลงกงอ่องยามีเด้อลีลีอวะวะไม่ตุ่ยเนี่ยတော့อภะตินเตยอะยะเจ้ลูกอภะผิดดูมหาภิมนะกะละอุสยามีไถตวาปุพพาสริยะมิเนภะสูติไตบาราเยอลีถะกาเปาะปะตากะเลยตบอจะทารณาตุ่ยลูกองซิมณีชาจะกัลยาณนางโกทุ่งมายกโกทุ่งมาจีจีแจ่ยฤทธิ์สินญาวิบาทนาเตยอะญะณัตะไนปิบาสิအဘုဒ္ဓံရဲ့တရားအမှန်ကျေးဇူးကြီးတဲ့မိနိဘပြောပြခံရမြာနောက်တစ်ဖန်မင်္ဂလာအစ်စ်ကရှင်းလာတဲ့နေမယသာသမီးမြေမြစ်သားအစုံအားလုံးကိုခဏခဏပြောအဲ့ဒါမှပုဒ္ဒဒါရတာသင်္ဃဟောသဘောမပြည့်ကြောင်းနေတဲ့တငယ်ချင်းလဲပင်ဖြစ်ကြီးသူတွေရှိကင်သူတွေမှန်သမျှရွှေမျိုးညာတိတွေမပြန်ရအိမ်သာနီးချင်းတွေဟူသမျှသဘာဝတူကခဏခဏပြောအဲ့ဒါမှညာတကနိစတင်ဟောတဲ့ဟောပြောရင်ဟောရင်နဲ့တမအယူမောင်းတင်ဖြူလဲတရဏဂုံကိုလုံးထုံသွားကစားရမတောင်သူမမေ့ဇက်ကကြွတ်တွနဲ့စိတ်မနဲ့ဘူးတဲ့နောက်များမကြာနီးဘာသာအယူမူမရှိသေးတဲ့တုပ္ပဗုဒ္ဓဆိုတဲ့မောင်နှုတ်ကြားနဲ့တွေ့ဟဲ့တငယ်ချင်းဒုက္ခသာရအောင်ကွာအီအီလာကွာဘာဘာညာညာမင်းမဲဒူဝဲကျင်းကြမင်းကအရင်ထိုးငါကအရင်ထွေးနဲ့အမျိုးမျိုးအပုံပုံစုံလားမလားနဲ့တကားကအသက်မတတ်တော့ရုံးစုမောင်လေးကြကရတဲ့ကမတ်ွက်အောင်ထိုးလိုက်နေဆိုပြီးထိုးလိုက်တဲ့ဒိုးလာဟာဝီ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 နဲ့မှမပွက်ဘူးရဲ့မှမပွက်တော့ရတဲ့ကမရှိထိုးပါတမအယူမောင်စင်းပြူကဖယ်နောက်စုငါလည်းဆိုပြီးဒိုးကင်ပိုင်ပိုင်ထိုးမပွက်လို့ဦးကူးခဲ့တဲ့ဖရာတာဖရာအရှင်ဥဒ္ဓရာတော်မိဘတပွဲတောက်လျှောက်တဲ့အမြဗုဒ္ဓမှုတပ္ပဒုက္ခပမုစရိရဲ့တိတော်မောင်းစင်ကြီးရလို့ဆိုပြီးဗုဒ္ဓံတရဏံကိစ္ဆာမိဓမ္မံတရဏံကိစ္ဆာမိသံဃံတရဏံကိစ္ဆာမိပါဖရာလို့ဤနေမျိုးပိတိတတနဲ့ဆိုဆိုပြီးထိုးလိုက်တဲ့ဒုက္ခဟာဝီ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 နဲ့ထိုးတိုင်းထိုးတိုင်းမောင်းစင်ကြီးရကြီးအနံ့ရရတယ်ဟောပန်းကြနေတဲ့မောင်လေးကြာကြလေကြာဘူးဟာများတော့နာကိုဝပြီးကြာဘူးနာဝနဲ့တရဏဂုံကိုလုံးထုံတာဝါတာလုံးလို့တဲ့ထိတ်မောင်ပြင်ပြူမင်းအခုရွတ်တာကဂါထာလမန္တရလားမန္တရဆိုဆိုဂါထာဆိုဆိုလမ်းလာလမ်းလာကစပြီးမမေ့အပ်တဲ့မဟာတရဏဂုံနဲ့ကွဒုမိဘများကပြောတယ်အေးအေးငါလည်းသဘောကျအစတော့ရပြီဗုဒ္ဓံတရဏံကိစ္ဆာမိဓမ္မံတရဏံကိစ္ဆာမိသံဃံတရဏံကိစ္ဆာမိအဲ့ဒါလည်းမဟုတ်လား
อีฮู้เด้ฮู้เด้เอ้อล่ะกะปาลิปาชิญามาโลกะรออะฮะอริยะเนกูอะจิณฑูสิวิมุญโยบยาริโดติทุฑังอะมีอะภีนีมะกะอะจิณอะจิณอะสินีโนกุณีปิสุงะมุโรมะกะบยาโกตระณังกุระตะตเวกุระตะชะปิสุงะจุยะโดติผิดบายิทิสามีศีลิน300กัจฉิน300อะเดชะกูนาละยิตาสิกะปาอิอะชินพยาဘုရားလူဖျားခုမှအထူးသဖြင့်ကြီးညိုွယ်ကောင်းနောင်တကြောင်ကတော့ဓမ္မသရဏံကိစ္ဆာမိပါဘုရားဟာအရိယာနေတုအကျင့်သူရောသူဝိတော်ဘုရားကြီးတော်သည်ဓမ္မမဲ့လီလံဖူလီတာနိဗ္ဗာန်ပြည့်ရဆေပါတော်တရားတော်များအပေါင်းကိုသရဏံဘုရားတတွဲကွယ်လာတရားပြည့်စုံအောင်ကျူရာတော်သည်ဖြစ်ပါ၍ကိစ္ဆာမိသီရင်300ကကျင်း300အဋ္ဌေကိုနားလည်ကြသီကပါဤအရှင်ဘုရားခနာပီတိဘန်းသီတိလိုပီတိတွေဖြစ်တာမို့တန်ခန္တနံကိစ္ဆာမိဖြစ်အောင်ဆက်စီပါအောင်တငယ်ချင်းအီအီနားထောင်တန်ခန္တနံကိစ္ဆာမိပါဘုရားအဟံအရိယာနေကုအကျင့်ဒီကိုဇူမိလို့ဘုရားဋ္ဌတော်သည်တန်ခမနတိသောပုဂ္ဂိုလ်လေးရောက်ခန္ဓာဒီသောပုဂ္ဂိုလ်လေးယောက်ဤစီရသောအရိယတန်ဃာတော်အရှင်မြတ်တို့နှင့်တကောဝိထုရှိရတဲ့သမှုတိတန်ဃာတော်အရှင်မြတ်ပေါင်းတို့ကိုသရဏံကုရတတွဲကွယ်လာတရားပြည့်စုံအောင်ကျူရတော်ပြီဖြစ်ပါ၍ဒိသာမိသီရင်300ကကျင်း300အတိတ်ကိုနားလည်ရတာသီကပါဤအရှင်ဘုရားပုဂ္ဂိုလ်တို့ပြောဆိုရင်မောင်လို့ကြလဲတရဏဂုံ3ပါး၄စိတ်ကျွဲသွားနောက်မရမကြမီသူ့အဖေနဲ့တော်သူသမင်းတို့နဲ့ချင်းထုတ်လိုက်သွားရယရနာသုံးပါးသူမမေ့ဇက်ကတတွတ်နဲ့စိတ်မလွတ်ဘူးတဲ့မောင်တို့ကြတယောက်သေးကစားရင်ပြူးယူနွားနဲ့ကောင်နဲ့မလွတ်ရအောင်အမြဲတည်းလဲရှိတယ်စားစရာနွားစားကိုသူကြွေးခလေးတို့ဘာသာဘာဝဒုနိုင်ငယ်တန်တကုံသူရလို့ဝမ်းသာလက္ခဏာနဲ့စောင့်ရင်းသူစိတ်ကူးနဲ့သူပြောအတော်ကြတော့သူအဖေလည်းပြန်လာချင်းထုတ်လို့တော့ပြီးသားဤသမင်းတို့ယူတဲ့လာလာစားကြစို့ခမင်းသားခမင်းသားပြီးတော့ချင်းတင်မလင်းကြီးအင်္ကာထွက်ကြရလို့အထက်ကနေနေပြီးသားကြီးရွှေဘူးဘူးပြန်ကြစို့ရတို့ပြောတို့ဘုန်းဆုံးငါတကောင်ကဘေးထောက်ရေးတောက်ချင်းလို့ထင်းရဲ့အတင်းရုံတော့ထုံးနေကျိုးပြဇလဇပြီးတော့ဒါလီမောင်လေးကြားကိုမှာထားပြီးနွားနောက်အဖေးကလိုက်အင်းဆိုင်လို့နွားမိနွားကြီးဆွဲလို့တော့ဘုပြမယ်အလို့ယာဒီမြို့လာကပိတ်လေတော့ကလေးတယောက်တည်းနဲ့စိတ်မချအိမ်မရခိုင်မရတညလုံးပါလေအဖေဖြစ်သူကအထွေကြီးစိူးစားသားအတွက်ရက်ကမအေးဒီလီဒီလီအဆွေရွေးပြီးလို့ကောတဲ့ပြောလေကသားတငယ်ကလည်းသူ့အဖေမပေါ်လာလို့မနေလာအောင်ငိုကြွေးအလိုလေးအလိုလေးဆွေရမအေးမရပြီတော့ကလေးခင်ဗျာမသူ့အဖေပေါ်လာလေမလားရဲ့လို့ညော်ရင်းညော်ရင်းလေးတော်တော်ကြတော့နေအဖေးမမျိုးအာမရှိနွားကြည့်လဲကြည့်ခမင်းသာသာဝန်ကဟာနဲ့ဘာကမှမတွေ့နိုင်ပဲလဲအောင်ဝင်ပြီးကွေးကြီးလေးအိပ်ရပါရောတဲ့ဩတင်းသားတဲ့သဘောနဲ့ပြောရမယ်ဆိုလျင်ပြောရတာဆိုလျင်ဒါလိုမထဘူးတဲ့ခလေးတယောက်တည်းတော်တဲ့ကြောင်းတဲ့ဟိကျော်ကြီးရတို့ကျော်ဝင်းစိမ့်တို့ကျော်ဆိုးတို့ကျော်ဦးတို့သိန်းလာတို့တန်းဝင်းတို့အောင်ဝင်းတို့တင်းငင်းတို့ထကြဟဲ့ว่าเมกวาลาลูสุอะคูถั่วจะสุอดีตนี้ก็คือยาจะอยู่หนูตะกากาไปเลยတော့ถั่วผู้อย่าอปาทาอนามะมะกะวะอะชิอะไม่เหรออะไตมะเป็ดมะละอะถัดะก้องจะยาบุญญะตะนะวะกว่าท้องนายญินบองตันตูนี้โซดะตะนะยันทูอนูนูอะต้องจะติเนมุตะกานามะมะกะวะปะตันตาชีตีรามีเลสิกันสายีตะเถตูอยู่ตะโกติวิริอะจีสิရှိကနေသာသီကတကဲ့ဘယင်းတမှုရှင်မတုရနဲ့အထင်းသူဦးမေတ္တာမုခေမာနဝေသွဲလာအောင်ခြားတည်းမြဲ73နှစ်ကညာသံဃိတာတွေ့ပြားဟူဆက်ကြောက်ပင်ဝင်းယုံလေးပါလို့တခါနှစ်လင်းကွဲနေညောင်းရာဒီပရွှေမောင်ရွှေလေးဆက်ချောက်သားခလာလှုပ်လို့ဆက်ချောက်ပင်စာမင်းခန့်ယုံဖောက်အပေါက်ကရေးဝင်လို့တခါမြုပ်မှနှောင်းဒိုင်းနှောင်းတိုင်းလို့တီးရညနှချက်တီးအချင်းရောက်သူ့အဖေကြီးကလည်းတော့ကမိပြောပြလို့မပြီးနိုင်ဘူးမောင်လို့ကြသူ့အတွက်ဘူးဘယ်သွားလို့ဘယ်အိပ်ပါမလဲလို့
สิจาเลยมาจ้ากระด้าด้านเนี่ยอภิญญาบูตาพิบูตาเล่เอาวิวิลีไอ้ตุ้งสวยบิ้วกาซาจูเด็ดโดนเราบิ้วกายกลาอืมคลิกูต้องมีดาก็ตระหนักตัวบ้ามาหูลาอืมโออัลลูลูนั่นเนี่ยนวลนั่งกับอมังยาข้างยาจะดีนวลนั่งมาซาบีลูนาอีกลามาเบลตนาสบวยดีเด็ดตาตั้งเงี้ยมองลูกยาเอ็ดรุกูเพียงสูยุ่งได้ยังสวยเลยจ้ะคลิกาเนี่ยดูแลนี่เด็ดตระหนักอายุจำมาเนี่ยดีต้องดังตระหนักกิสามีบาพยาลูยังเล็กเดี๋ยวซื้อไหมไม่ทราบีลูกเล็กดูแต่อาอยากดูเล็กดูเล็กลูกโอ้บีลูกอะไรร้านเนี่ยอาตาเนี่ยเบี้ยชีดเอาต้องไปขาดตะขาดใจไรคลิกาเนี่ยทราบีแต่มองตระหนักกิสามีบาพยาลูกยังเล็กเดี๋ยวซื้อไหมไม่ทราบีลูกเล็กดูแต่อาตรงที่ด่าชวนเนี่ยทุ่งไรตลอดลูกให้นาไล่ยาสิเล่นลูกเราสุดที่ตาจีเนี่ยอาตาเจ้าจ่าจามันนี่เลยยาชีดเอาต้องขาดตะขาดใจไรคลิกาเลยตั้งใจตัวเนี่ยมามีเนี่ยได้ตั้งกันตระหนักกิจามีบาพยาลูกยองไล่เยสูยิ่งสูตั้งนาเจ้านั่นมิงกะยกละเออเอราชิกาถึงเนี่ยเด็ดตระหนักเนี่ยจูบีเด็ดได้จังชีสยามยากะตระหนักตรงบ้ายาวลูกว่าพี่นี่มันจ้าบ้าตาดามายุยจูบีจูบีบาร์เด็ดตาดาโรยอายุไม่อยู่จูบีจูบีบาร์เด็ดตาดาโรยยูนิวไม่อยู่จูบีจูบีบาร์เด็ดตาดาโรยอภูจีโอ้โอ้ข้ากงกงมาดีบาเนโออภาจีโอ้โอ้ข้ากงกงมาดีบาเนโอผู้รู้ว่ารู้จีจีทงยอบยาเกบาโอยอบยาเกเมนิโยเยนิโยนาทางกวยตระหนักตรงด้วยจีจีทงยาอองเจียโอเอระอเมียทงจีดังดังลุทงพุทธังตระหนักกิสามิธรรมังตระหนักกิสามิสังฆังตระหนักกิสามิตวิมปาทุกขาจานกาญามาธารตาธารตาสงตระหนักตรงด้วยอภิอดีเรโตธรรมอภิธรรมอยะอนันตยามะเต็มมุ่ยเนเนเขเขสังเจวิมุตติยุกาติเหตุปิสโยโตอปะสีเวติเบอคูควาอากาโกจิอนิโกอยู่อสีโอต้องยะเมพุทธามัสวาตาลาโรเวไม่ติดูจอดว่าติดูพอซาคือสักอันยาติดูเวยยายาอยู่มามาขามูลายาถาพุทธะเนติดีดีดอยี่ลีโบนายเดตระหนักสูตรทุติยายองลาปว่ารอผีลุลาเลลุยาเดตาตมีมีนิจดูเวเยเยดูเลลุจินาเรยีจาหงปินาเลติจายาเมကိုယ်ဘုံကိုယ်ဘုံနဲ့သိပ်ပွဲရင်အပယ်လေးရနဲ့ပေကံပြနိုင်တယ်ကိုရမကယရဏကိုရမကကံတုံးညာပါဏတိဘာသာဝိရမဏိတတ်မှုတွေကိုရမယ်အဒိညာဒါနာဝိရမဏိခိုးမှုတွေကိုရမယ်ဒါမီတိမိစ္ဆာသာရဝိရမဏိလွန်ကျူမှုတွေကိုရမယ်သူရမေရာယမိစ္ဆာပမာရဌာနဝိရမဏိတောက်သားမှုတွေကိုရမယ်ကာယကံကာယတုပြိုက်ကိုမိုက်တွေကိုရမယ်ရာဇီမျိုးရှိဘုရားရဲ့ส่วนเป็นงานจังเสียที่ลูกานี่กูยามเองกูเนี่ยกูเนี่ยบ่าวพยากูกูมุดาวาลาวิรามันนี่เลี้ยงเนาะสิยาเปลี่ยวสิมุดีกูยามเองปิปุลาวาซาวิรามันนี่กงไตเนาะสิยาเปลี่ยวสิมุดีกูยามเองพลุตาวาซาวิรามันนี่จันทังเนาะสิยาเปลี่ยวสิมุดีกูยามเองนัมพะปราปาวาซาวิรามันนี่เจิงจิงเนาะสิยาเปลี่ยวสิมุดีกูยามเองวดีกังวดีทุสิยานุ่มไม้ดีกูยามเองราจีမျိုးရှိသူကရဲ့သွမ်းပင်ကကြောင်းသေးပြီလေးပါနဲ့ကိုရမယ်အဘိဓါမကောင်းကြံစီမှုတွေတွေ့ရမယ်ဗျာပါရယံညှို့ဖွဲ့မှုတွေတွေ့ရမယ်မိစ္ဆာဒိဋ္ဌိမာသောအယူတွေတွေ့ရမယ်မိစ္ဆာအာဇီဝမာသောအတ္တမှုတွေတွေ့ရမယ်မနောကမနောတုပြိုက်စိတ်လိုက်တွေတွေ့ရမယ်ราจีမျိုးရှိသူကရဲ့သွမ်းပင်ကကြောင်းသေးပြီလေးပါနဲ့ကိုရမယ်ကိုယ်နဲ့ကိုယ်နဲ့ပေါင်းသံဃာကိုယ်ပဲလောဘကြီးဟေတုတစ္ဆယကာမတတ္တိဖြင့်စိတ်ဓာဘုံတို့ကျေပြူတည်တာသောကြောင့်ဆီရမည်လောဘစီးခြင်းဒီစိတ်ဓာကိုကဆီကလောဘကိုယ်စီးခြင်းလည်းနေခြင်းကြကြဒီစိတ်ဓာဒေါသကြီးဟေတုတစ္ဆယကာမတတ္တိဖြင့်ဘယေဘုံတို့ကျေပြူတည်တာသောကြောင့်ဆီရမည်ဒေါသစီးခြင်း
ทีวีลาดูกาทีกาตอนนั้นดูวีทีวีนี่จริงกาจ้าที่สุดกาเมื่อวานนี้เหตุที่เสียกามาตัดทิ้งจะได้ทราบว่าเจ้าที่ที่ลาดูจังสียานีเมื่อวานทีวีทีจีนยาดูกาทีกาเมื่อวานดูวีทีวีนี่จริงกาจ้าที่จีนยาฮะเป็นมองดูจ้ากาที่ตุ้มไม่ติดชาบูมาลาบาชิตานากำนามินจีทีมามีเดียอดีตแดนตีขันออกมุกาบาตีขันยามีลูกประมาณนี้มาดาพยาลูเอทูไลอะไรเกดีลูนักขามกะนักขามกะต้องการจะเอาทีมาลูนี่อดีตแดนทายาเมทารนาอดีตแดนขามาเมเดนามินจีเอที่คนนี้ดูเนี่ยจ้าเลยจุ้ยพูดจะติงใครดันเนี่ยที่สี่เนี่ยกระโดดไหนบ้างล่ะกระโดดว่าเนี่ยเดินหน้าเนี่ยยีกระโดดว่าเนี่ยอามากามีเป็นยีดาระนั่งดอกาป่วยอาใจใจที่ตรงนี้ช่วยด้วยยุบเดียอยู่คลีเนี่ยมีบางมุยาที่ตัวใจช่วยช่วยด้วยนบีมาดอกสิ่งนี้เนี่ยขึ้นตัวกะถ้าเราพยายามที่จะตั้งกูเกิดจะรู้ตาฉันก็สามลูกที่มามีดาจังเช่นกันนั่นเนี่ยดังท่าเดียดได้มาใช้มาดูอามากันนั่งยังกะช่วยด้วยฉันก็กูรันยุยยี่เป็นเอาช่วยอะไรเป็นชีวิตเป็นยังอยู่ยาดูบาก้าพูดแต่เป็นไปอยู่อยู่บาลีเป็นมิจิลูกใจก็ท้ายก็มาโยเด้ท้ายก็ชีพยามยากาแต่เรื่องของตรงเจียยังลูกเนี่ยชีวิตยาดูดาแต่เรื่องของตรงบายังลูกบ้าบิลูกไม่รับบาแต่เรื่องของตรงเจียยังลูกเนี่ยชีวิตยาดูดาตาดามาอยู่อายุปีที่วิบาร์เด้ตาดาโรย์อายุไม่อายุจูบีจูบีบาร์เร่ตานาโรย์ลุงยูไม่อายุจูบีจูบีบาร์เร่ตานาโรย์ตามนายายาจุยจามซาจานีบียังก้ามังกว่าตามยานี่เพียงลูกจีจิงบาร์ลงลอบีลีเบบุมาเจ้าอย่าเท่าเสาบุปาลีลาลาชีดาชีกาเนียนเจ้าจ้าสูข้อสิ้นสิอีกามาอาทิอีดันเดินนายดูอีบุญยานากงูอายุร้อยใจมโนใจอ่อนใจเลียดาอายุจานีลาจ้าเป็นบีมีกว่าเอายรนามูเนตราผิวจวยมหามีหน่วยกุราเยกวยราเยนตเวชานาตะเกอาถาเปมราบุญเจวาดีไกตะเกพยาตรีหามุอะตวะเวมะมะชิยออตรีสังฆาตะกูจวยมุนิโนมากุกะยาอะเมตุจิงกุอากามามัมมะกวาอะเมตราคันเตภังกากะซวยติอายุเรจอกตัปปะทุกขาตะนาติเก็งเสตมีมะเน่เนขะเต็งเนซิยะทุกขาหุระเมมะปะมุษะติกังกีลิตามันสวาปะยิตัมราซาทุกขาวีมามุขยาเอกาชีสิงจุเยกินยะลีอองตัปปะทุกขะปะมุษะติอุกฤติมะรุตะตะวะชิทุกขะอุกฐะอะมะยะรณาทุกขะปะยามุขะมัปปะนะยวาติสังสียังงาสีอามันจีตะมุยามิอะตวะตะเวอันเนกิงเปียวมันตะเกอะลิ่นยอกิวันเมียววันตาเสตมิกวาระเพตัมเรยาบีมะขะพังคากามะสุยจะยาอพี่แม่มาอีเมียกันเมียอะไรดีกาทุกทุลุต้องชอบเด็ดตระหนักมหูลาเด็ดพี่แม่มาอีเมียเมียผู้ยิ่งลาลามาตาเลดาตาเลดาผู้ยิ่งลาจำประมาบุวันตาเสียผู้มุ่งชนะมีว่าส่งตรงตรงนี้กงลงจีวาสีงางาดีดีดีจ้าจ้าจีอจูอดีอาเดมุโอ้มิวมิวชีบาลุมกงเอราจาวตะโกจีละบาเรมหาตนะกุนเนี่ยราจาวนิวมาร่อยางกุนพยามาร่อชุยตะกุนตะยามาร่อตระณะกุนเนี่ยตระณะกุนต้องชอบชิงจอกบีกีโลยางกว่ากันตาเรมองดูจาเลยยะณัจฉติอฉิงหลอกตุอภีจีบีล่ะนัวตะกองเนี่ยตาชุยด้วยมีหึลูกะลีถ้ากะบาลุกถาเลยวันตาอายะเนี่ยมีโอ้บะยะกะลาจุยล่ะนี่ตงนาจีจูตุสมุตุล่ะเฮ้ยตังเนี่ยเมมาไล่เขตุขอนานดอจะบะยินนี่เนาะชินชินนี่เมอมัดตุยจูตุยตุสมุตุล่ะเบยคินดงจะมาบาบงดอจอกขูยาบาปิสิงินตะกวะตะโคตาผะชีดอหมอกตุละยะยงบาพยาลุชุยกั่วเสร็จไล่ดออะแทกะบีดูยีเดสาเมอมัดตุยตงนาตาผะขูละมะหุขูบอกพี่อ่ะ
ตะครูတော့မိအောင်မဖမ်းနိုင်ကြပဲနဲ့အယံကာရောဇုတိစုစွဲကြအဲ့ဒါမှအခက်ငါရွှေခွဲငါပြန်ရရလိုပါကအဖိုးတသိမ့်ပြီးရူးရူးရမတဲ့ကွယ်လူတကယ်ကိုရှက်စရာအခိယာတွေဖတ်ကြစမ်းဒီမှာအမှန်များလဲဆရာမင်းအေးဟုတ်ပြီဒါပဲတဏှုံသုံးပါတကိုးကြောင့်အစာရေစာအပြည့်စုံနဲ့ဘီလူကခိုးကြွရတဲ့ကွယ်လူဘေးမကအင်းရတဲ့တဏှုံကွယ်မှန်းပါပြီဖရာဘေးမကအင်းရတဲ့တဏှုံကွယ်မှန်းပါပြီဖရာအထူးမခတဲ့အပြင်ဘီလူကမရတဲ့တဏှုံပါကွယ်လူလို့ဘယင်းမင်းလဲအထင်အလင်းအားရလို့ဘုနာသာဖဖရာကြောင့်တော့ခေါ်သွားအနာကြဥတည်ဘုန်းကြီးတော်အရှင်ဖရာသရဏဂုံသုံးပါရောင်ကားပွားရုံနဲ့ဘီလူသာလွတ်တူသဘူရှိပါလားဖရာဒကာတော်မင်းမြရှိရုံလည်းမကတင့်ရွှေကတင့်ပြန်ရင်ရလို့ပါကအခိုးတသိမ့်ပြီးရူးရူးကအုံမမဟုတ်လားငါဖရာရဲ့သုံးပါတော့သရဏဂုံအာယုန်တမမျက်ပြီးအလီလီရွှေဆိုတော့သူဒီအဝိဇ္ဇာနဲ့တဏှာနှိမ့်ရတတ်သောသံဃာကျော်ဝဲဩကားရဲ့ရင်မှာကင်းလို့နိုင်တယ်ဒကာတော်မင်းမြသောဗုဒ္ဓံပပုဇံဒီပရာဂေါတမသာဝကယေတံဓိဝါစာရတောစနိစ္စဗုဒ္ဓကတတိသောဗုဒ္ဓံပပုဇံဒီပရာဂေါတမသာဝကယေတံဓိဝါစာရတောစနိစ္စဓမ္မကတတိသောဗုဒ္ဓံပပုဇံဒီပရာဂေါတမသာဝကယေတံဓိဝါစာရတောစနိစ္စတံဃကတတိသောဗုဒ္ဓံပပုဇံဒီပရာဂေါတမသာဝကယေတံဓိဝါစာရတောစနိစ္စကာယကတတိသောဗုဒ္ဓံပပုဇာနိရာဂောဓမသာဝကယေတံဓိဝါစာရတောစအဟိန္တယရတောမနောသောဗုဒ္ဓံပပုဇာနိရာဂောဓမသာဝကယေတံဓိဝါစာရတောစဘာဝနာယရတောမနောယေတံအကျင့်ဖရတ္တိတရားရှိသည်ကိုအမြတ်တိအောင်ရွက်ဆောင်ကြဂုံသောအကျင့်သူတို့သည်ဓိဝါစာနေအောင်ထွန်းပအနိကာလ၌၎င်းရတောစနေအောင်ကင်းပညကာလ၌၎င်းမိစ္ဆာအချိန်မှမအမြဲမပြဗုဒ္ဓကတာတိဘုရားကြီးကိုအာယုန်ပြုတဲ့ရောက်တော်တိတိဓမ္မကတာတိတရားတော်များကြီးကိုအာယုန်ပြုတဲ့ရောက်တော်တိတိသံဃာကတာတိသံဃာတော်များကြီးကိုအာယုန်ပြုရောက်တော်တိတိကာယကတာတိကောဋ္ဌာတအစု၌အလေးပြုဝတဲ့ရှုဝပွားများအပ်တော်တိတိအဟိန္ဒာယသတ္တဝကပင်အပြည့်ကင်းအောင်မညှိတဲ့တဲ့ရောက်တော်တိတိဘာဝနာယကာယကတာတုတိန်သာဟုဣကယနာကမ္မထံကိုပွားများခြင်းနှင့်အတော်တူသည်အတ္တိထိသာမပေရှိပါ၏ဂေါရမသာဝကဂေါရဝနွေဝရှင်တော်မြတ်ဘုရား၏ပရိယပရိပပရိဝေရာတိဟုသောသာလာသုံးပါးဆုံးမစကားကိုထောင်နာစိုက်ကြကုန်သောတေသူဘုရားတိတရားရှိသည်ကိုအများသိအောင်လက်ဆောင်ကြကုန်သောထိုသူတို့သည်သုဘဗုဒ္ဓံအဝိဇ္ဇာနှင့်တဏှာလက်တွင်ညာမလင်းမဲ့စဉ်စဉ်အိပ်ကြောနေခြင်းမှဘဗုဇံတိပရိပါတိယလက်ကင်သာတွင်ထကြနုကြကြကုန်ရသည်၎င်းဂါထာ6ပိုက်ကိုဟောကြသည်အစုံသေနာဟောင်းနှင့်သေနာတိတူတိုးပြီးတနည်းတနည်းလေအခွန်တသိမ့်ရတဲ့မြို့သားရွာသားအရာကိုပုံနာသားအဖဖြီးအောင်ချီးမြောက်တဲ့ဇလန်းမတန်ဤတွင်ပြီးပါတော့တောတာရှင်ပေါင်းတို့ဒါကြောင့်ဒီကြီးကြအခါကနောအရေးရှိမှအရာပေါ်မေရှိန်နေတင်ရလီလုံငနဲ့ပေါ်နေကြကိုရိတ်ကိုစမ်းပြအနန္တကံဟောင်းခန္ဓာမှာအောင်းနေပါလားလို့ကောင်းကောင်းကြီးနားဆိုင်လူမလို့မလိုက်ဘူးနော်မိုက်လာတဲ့သင်္ကာရသစ္စာပစာရှိပါဠိမသိရင်လေသောတာပတ္တိမဲ့အခြေအသေးချာစုံစမ်းကြအတုကိုကုန်ခမ်းမှဘုံရန်ကအမှန်ပြောက်နီးညာရောက်ဖို့ကြွားများမဲ့ကြီးကိုအားထားလို့ဖျားကအမှားသားနဲ့ဘာများလူသည်တလေတွေးတွေးတွေးသာလေကံတော်တစ္စာဖြစ်တာကတရားိုင်နဲ့မဲ့ဝင်ပုံသဘောကြလောကသုံးပါးမှာလွတ်ပြောင်းတယ်ဆိုပုဂ္ဂိုလတတ္တဝါလာနတ်ပြေမာလာအတွေ့ပဲစဉ်းစားအပယ်လေးပါးတပါးပဲနားလဲတဲ့ညာအဲ့ဒါသောတာပန်မှတစ်ချက်ခုနှစ်ချက်ပြအမြုပ်အမျောလဲရကြလို့သဗ္ဗပါပဝိနန္ဒနာသာဓမထာနဲ့အညီအပယ်လေးပုံနဲ့အတိညိတသွေးပြီလို့26နိုင်ငံဆိုတဲ့သဥပါတိသေးတာကိလေသာပြိဋိဘံရွှေပြီကိုအကျင့်တရားကိုစီနဲ့အညီအမျှဝေသနာမူကြပါစေဆိုတဲ့သေဝနာဗလာထွန်းလင်းတိမ့်ပြီကျွန်တော်မင်္ဂလာဆရာရှင်ကသေနာတရားရှေ့ထားပြီးသူ့မူကောင်းများတောင်းလိုက်ရပါတော့ပြီသောတာရှင်အပေါင်းသူတော်ကောင်းတို့ခမညာသောတာရှင်အပေါင်းတို့ခမညာတရဏဂုံ၃ပါးအကျိုးကြီးကြောင်းကို
ธรรมปฏวุฒิสาเนนานัมบะ149รีทอปะปาชิดากอคาระบาวีรุงจ้องโดไนพยาธิคินมีรอมูเป็นอคาอคาระบาโดเนไนตระณกง3วะอจูจีอย่างกูฮ้อรอมูอีอคาระบาโดเนไนวีรามะปุญนาดิโนตะติงเวอไตอชีนิอะมะชวยงวยกูอะปิชวยกั่วแล1000ลีดองวีกั่วแล1000ลีดองศีลนิยรณาตมิกัญญานุญินวามา1000ลีดองปะโซ1000ลีดองทุบิลาวะทมิอภโยตุกูคุณนิคุณละมะปะลูยะอีเตทุเถตอตาบันเตียโกลูยะติกาอจุจีทุเถตรากาทุเถอนากาทุเถยะหันนาโรลูยะจิงกาอจุจีထွတ်တဲ့ရှင်ပြိတ္တကဗုဒ္ဓရောလူရစင်ကအကျိုးကြည့်ဤထွတ်တဲ့ဖရာအမှုရှိသောတန်ဃာရောအရှင်မြတ်ဘောင်ကိုလူရသည်ကအကျိုးကြည့်ဤထွတ်တဲ့တရဏဂုံ၃ပါးကိုဆောက်တည်ရခြင်းကအကျိုးကြည့်ဤလို့ဓမ္မပဋ္ဌဝိတ္ထကာမျက်နာနံပါတ149တွေပေါ်ပြပါရှိပါကြောင်းသောတာရှင်အပေါင်းသူတော်ကောင်းတို့တကယ်ပါလုံးမှာမြတ်တာတာချမ်းသာကြပါစေတကယ်ပါလုံးမှာမြတ်တာတာကျမ်းမာကြပါစေအလုံးသောသောတာရှင်အပေါင်းတို့ချမ်းသာကြပါစေအလုံးသောသောတာရှင်အပေါင်းတို့ကျမ်းမာကြပါစေအတ္တဂိဟိဟောသမယပြောသမယဘေကသဘောမကြလို့အပြစ်တည်ကြတော့ခြေစိတ်ကိုပုံမုံစိတ်ကိုပယ်ပြီးအတိတိတော်မိမိတို့အင်္ဂယဌာနတို့ဝိဝတန်တုသိခာရည်သာပြန်ကြပြီတော့ဝိဝတန်တုမြစ်တရည်ပက္ခပြန်လိုက်နေပြည်ရာယဝိယာမြန်းသူခြေတရာရည်သွေးကလျင်ကြည့်ကိုယ်စိတ်နှစ်ပါးချမ်းမာချမ်းသာစွာဖြင့်ကိုယ်ပြီးကိုယ်ကတဏှဂုံ၃ပါးမြတ်တရားကိုပွားများအားထုတ်ဆောက်တည်နိုင်ကြတဲ့ကိုဖြစ်ကြဒါစီတော်သောတာရှင်အပေါင်းသူတော်ကောင်းတို့ခမညာဤတွင်ဆက်ပြောစီစဉ်မှာတန်တဲမင်္ဂလာဆရာရှင်ရဲ့မဟာတဏှဂုံဆက်ကိုအတိုင်းမြှုပ်ပြပါရှင်